ସକାଳ ବେଲିଆ ତ ରେ, ଆଜ୍ ସକାଳ ଯାକେ କାମ ଖବର ନାଇଁ ନ, କାଇଁ ବୁଲୁଛ ନ, ମତେ ଲାଗିନ୍ ମଜାକେ। ନୂଆ ବନ୍ଧର ପାନି, ନୂଆ ବନ୍ଧର ପାନି, ବିହା କରି ବିଡ଼ ଭିତରେ ଘିଚି ଦେସ କାନି। ନୂଆ ବନ୍ଧର ପାନି, ନୂଆ ବନ୍ଧର ପାନି, ବିହା କରି ବିଡ଼ ଭିତରେ ଘିଚି ଦେସ କାନି। ମୁଁ ବେଲତି ଉଠୋତି ତ ତୁମେ ପଟୁ ଗୁଟା ଗୁଟା। ମୁଁ ବେଲତି ଉଠୋତି ତ ତୁମେ ପଟୁ ଗୁଟା ଗୁଟା। ହେ ମାମୁଁ ଗୋ, ତୁମେ ବଡ଼ା ଉତ୍ପତିଆଟା। ପିଲାରେ, ତୁମେ ବସି ମଲମଲିଆଟା। ଫୁଟକି ବୁର ଲଟୁ। ଏ ଫୁଟକି ବୁର ଲଟୁ। ଏ ହେ। ଫୁଟକି ବୁର ଲଟୁ ବୁଢ଼ୀ ପତର ଚୁଡ଼ି। ଏ ଫୁଟକି ବୁର ଲଟୁ ବୁରଟି। ବିରି ପତର ଚିରି। ବିରି ପତର ଚିରି। ଏ ତୋର ବଙ୍ଗଲା ଲୁଗା ଚିରି ଦେଲୁ ନହ ମାରି ଚିଙ୍ଗିରି ଗିରି ଗିରି। ମା, କାଣା ସେ ଗିରି? ଏ ତୋର ବଙ୍ଗଲା ଲୁଗା ଚିରି ଦେଲୁ ନହ ମାରି ଚିଙ୍ଗିରି ଗିରି ଗିରି। ତୋତେ ଲାଜ ନାଇଁ? କାଁ ହେଲା ଯେ? ମା, କାଣା ସେ ଗିରିମି ଗୋ ମୁଇଁ? ଏ ପୁତା। ହେ, ଚିଙ୍ଗିରି ନାଇଁ ଗିରବୁ କଟାକେ। ସତେ କେଁ? ଏ ଦେଖ ତ। ଇ ଜାନେ ଯେ ସେ ଡୁମେର ବାହାଲ ଜୋର। ହଏ ଗୋ। ହେ, ଆମର ଅଶ୍ବିନୀକେ ଆର୍ ସୁରେଶକେ ନେବୁ ପୁତା। ସତେ କେଁ? ସାଙ୍ଗେ ନେବୁ। ଇହା ଇହା ସଉଲ ଗିରବୁ। ଇହା ଇହା ସଉଲ। ସତେ କେଁ? ମାମୁଁ ଗୋ, ମୋର୍ ନାଁ ହେଲା କେଁ ଗୋ ପିଲା? ତୋର ନାଁ? ହଏ। ନା, ନା, ତୋତେ ହେଲା ଭଲିଆ ଲାଗଲା। ହଏ ଗୋ। ଆରେ ମତେ କେନ୍ତା ସେ ନାଇଁ ହିଲା, ନାଇଁ ହିଲା, ନାଇଁ ହିଲା, ନାଇଁ ହିଲା ଭଲିଆ ଲାଗଲା। ମା ଗୋ, ତୋତେ ଯେତେ କଲେ ହେଲେ ହେସି କେଁ? ଏ ମାମୁଁ ଟିକେ ବଡ଼ ମୁହାଁଟା କି ନାଇଁ? ନାଇଁ ହେବାର ଗୋ। ଯେ ମାମୁଁ ଗୋ, ଆର୍ ଗୁଟେ କଥା ଗୋ ପିଲା। କାଁ କଥା? ମା, କହବାଟା କହେମି। ହଁ। ହେଲେ ମୋର୍ ଦୁଇଟା ନାଁ ଅଛେ ଗୋ। ତୋରଟା? ହଏ। ଧନ୍ୟ ତୋର ପିଣ୍ଡ ହେନ୍ତା ହେଲେ। କାଇଁ ହେଲା ଯେ? ଦୁଇଟା ନାଁ ଅଛେ? ଏ ମା, କହିଦେ। ତାହେଲେ ଗୋ ମାମୁଁ, ମା, କେନ୍ ନାଁ କହେମି, ଗୁଟେ ଅରିଜିନାଲ ଆର୍ ଗୁଟେ ଡୁପ୍ଲିକେଟ। ଅରିଜିନାଲ, ଅରିଜିନାଲ ହେଇଯାଉ ପୁତା। ସତେ କେଁ? ଏ! ଯେ ମାମୁଁ ଗୋ। ଓ ପୁତା। ତାହେଲେ ମନ ଧ୍ୟାନ ଦେଇ କରି ଶୁନୁଥ ଗୋ ପିଲା। ଏ ମା, ତୋତେ କେତେ ଦିନୁ ଦେଇ ଦେଇଛେଁ? ହଁ। ଏ ମୋରେ ଭରା ଜୁବାନୀ ଦିଶୁଛେ ଗୋ କେଡ଼େ ସୁନ୍ଦର। ଧୀରେ ଧୀରେ କହିଦେମି ମାମୁଁ, ଶୁନୁଥ ଗୋ ନାଁଟା ମୋର। କହିଦେମି ପିଲା, ଶୁନୁଥ ଗୋ ନାଁଟା ମୋର। ଏ ମୋର ସୁନ୍ଦର। ହେ ମୋର ଭରା ଜୁବାନୀ ଦିଶୁଛେ ଗୋ କେଡ଼େ ସୁନ୍ଦର। ଗୀତେ ମା, ଶୁଣୁଥ ଗୋ ନାଟ ମୋର। ଓହୋ! ଗୀତେ ମା, ଶୁଣୁଥ ଗୋ ନାଟ ମୋର। ରେଖା ଚନ୍ଦ୍ର ନାଟ ମୋର, ଝାରସୁଗୁଡ଼ା ମରିଗର। ରେଖା ଚନ୍ଦ୍ର ନାଟ ମୋର, ଝାରସୁଗୁଡ଼ା ମରିଗର। ମାମୁଁ ଗୋ, ଧୀରେ ଧୀରେ କହିଦେମି ମା, ଶୁଣୁଥ ଗୋ ନାଟ ମୋର। କଲେ କଲେ କହିଦେମି ପିଲା, ଶୁଣୁଥ ଗୋ ନାଟ ମୋର। ମା ଗୋ, କେନ୍ତା ହଉଛେ? ମନା କରିଦେଇଛନ୍, ନା ହେଲେ ହେଇଦେତୁନ। ସତେ କେଁ? ମାଛ ମାରି ବୋଲି ଟେଙ୍ଗନି ପୁଟିଆ। ପାକା ପାକା ମାଛ, ପାକା ପାକା ମାଛ, ପାକା ପାକା ମାଛ, ପାକା ପାକା ମାଛ, double hit, double hit, double hit, double hit, triple hit. ମା, କାଇଁ ହଉଛେ ଆଗୋ? ଏ ତୋର ଦଦା କାଁ ହଉଛେ ବୋଲୁଛେ? ଖରା କେ। ଦେଖ ତ। ହେତା ନିକେ ନେଇ ଯା, ହେ ତ ଅତକାଟା ଟେକର ଗୁଡ଼ା। ହଁ। ପରେ କା କରି ଲେଛେଇ ଦେବା। ସତେ କେଁ? ଏ ହେ! ମାଛ ମାରେ କିନି ଟେଙ୍ଗନି ପୁଟିଆ। ମାଛ ମାରେ କିନି ଟେଙ୍ଗନି ପୁଟିଆ। ଡୋଳ ଝୁରି ତଲା। ଡୋଳ ଝୁରି ତଲା। ଜଟା ଝୁରି ମଲମରା ଲାଗ ମାରି। ଜଟା ଝୁରି ମଲମରା ଲାଗ ମାରି। ଖଟା ଲୁଗା ଖାଲେ। ସତେ କେଁ? ବରି ପିଠି ଗୋଟା। ବରି ପିଠି ଗୋଟା। ଦେଖିଟା ଏଇ ଚାର ସତେ ଆଗ ମାରି। ମୋର ଟାସା ବାଲା କେ ଦେଖ ନା ହେଲେ। ମା, କାଁ କରବା? ତୋର ପକେଇ ଦେବା ଅଟା, ଅଣ୍ଡା ବି ଭାଜି ନେଇ ପାରୁନ ଗୋ ମୋର ମା। ମା, କାଣା ଧରିଛେଁ ଯେ ଦେଖୁଁ ଦେଖୁଁ ବୋଲୁଥିସୁ ଗୋ? ତୋର ଭରା ଜବାନୀ ବୋଲଛୁ ଯେ ହେଟା ଘା ଦେଖତା କାଁ ବୋଲଛେ। ସତେ କେ? ହେ ଗା। ଯେ ମାମୁଁ ଗୋ। ହଁ। ଆର୍ କାଣା ହେଇଛେ ଜାନଛୁ ଗୋ ପିଲା? କାଁ ହେଇଛେ ଗୋ ମା? ଏ ଜିଲ୍ଲା ଅଟେ ବଲାଙ୍ଗୀର ଗୋ ମାମୁଁ, ଗୁଡ଼ଭେଲା ବଲକ। ଜିଲ୍ଲା ଅଟେ ବଲାଙ୍ଗୀର ଗୋ ମାମୁଁ, ଗୁଡ଼ଭେଲା ବଲକ। ଥାନା ଅଟେ ତୁଷୁରା ତ ଗୋ ମାମୁଁ, କହିଦେନେ ତ। ଥାନା ଅଟେ ତୁଷୁରା ତ ଗୋ ମାମୁଁ, କହିଦେନେ ତ। ରେଖା ଚନ୍ଦ୍ର ନାଟ ମୋର, ଝାରସୁଗୁଡ଼ା ମରିଗର। ରେଖା ଚନ୍ଦ୍ର ନାଟ ମୋର, ଝାରସୁଗୁଡ଼ା ମରିଗର। ମାମୁଁ ଗୋ, ହେ ଧୀରେ ଧୀରେ କହିଦେନି ନା, ଶୁଣୁଥ ଗୋ ନାଟ ମୋର। ହେ କଲେ କଲେ କହିଦେନି ପିଲା, ଶୁଣୁଥ ଗୋ ନାଟ ମୋର। ମାମୁଁ ଗୋ, ମୋର ନାଁ ହେଲା କାଁ ଗୋ ପିଲା? ହଏ। ନା ମା। ହଁ। ତୋର ନାଁ କାଣା ବଏଲୁ? ମାମୁଁ ଗୋ, ହଁ। ମୋର୍ ନାଁ ରେଖା ଚନ୍ଦ୍ର ବାଘ। ନା ମା, ନା ମା, ତୋର ନାଁ ରେଖା ଚନ୍ଦ୍ର ବାଘ। ହଏ। ଯେ ମାଇ ବାଘ କି ଏର୍ରା ବାଘ? ମାମୁଁ ଗୋ, ହଁ। ମୋରଟା ଦୁଇ ପ୍ରକାର ଅଛେ। ବୁଆ, ଦୁଇଟା ସାମାନ ରଖିଛୁ? ହଏ। ବ୍ୟବହାର କର। ମା, ରାତ୍ ବେଲିଆ ମାଇ ଆରୁ ଦିନ ବେଲିଆ ହେଲେ ଏର୍ରା। ରାତି ମାଇ। ହଏ ଗୋ। ସାମାନ ଚେଞ୍ଜ ହେଇତେ ଯାଉଛେ। ନମସ୍କାର। କାଁ ହେଲା ଯେ? ମୁଠେ ବସି ଦେ ତିଙ୍ଗେ ବୋଲଛେ। ସତା କେଁ? ମାମୁଁ ଗୋ। ହଁ। ହେଲା କେଁ ଗୋ ପିଲା? ନେଇ ହେବାର୍। ମା, କେନ୍ତା କଲେ ସେ ହେବା ବୋଲୁଛେଁ? ହେଲେ ତ ତୋତେ ବି ଭଲ୍ ଲାଗବା ଆର୍ ମତେ ବି ଭଲ୍ ଲାଗବା ପୁତା। ନେଇ ହେବାର୍ ଗୋ ମା ପରା, କେଚ୍ କେଚା। ତୋତେ ଲାଜ ନାଇଁ ଗୋ? ପେମ୍ପସ୍ ନାଇଁ ପିନ୍ଧତି? ଦେଖୁଛୁ ଗୋ, ମୁଇଁ ପରେ କେଚ୍ କେଚା ନାଇଁ ଦିଶୁଛେଁ। ଏ ମା। ଏହି ରେ। ମାମୁଁ ଗୋ। ହଁ। ଏ ମୋର ଚେହେରା ନେ ଅଛେ ଗୋ ଯାଦୁ। ନମସ୍କାର, ଟାଟା। ପୁତ୍ରବତୀ ହେଇତା। ଆଗୋ ମା, ତମେ କାହିଁ ଯାଉଛ ବୋଲୁଛେଁ? ଇଆଡ଼େ ଆଗୋ ଭଇରା କଚ, ଆର୍ ତୁଇ ବୁଢ଼ୀ ମନକୁ ଦେଖଲେ ଆଁଖ ମାରସୁ, ଟଚର, ଟଚର ଗାଡ଼ସୁ ଆର୍ ପୁଅ। ଏ, ପିଟବୁ, ମାରବୁ, ଠେସବୁ, ଭୁସବୁ। କାଁ ହେଲା ଯେ? ଗାଲକେ ଧରିକି ନି ହଲାବୁ। ସତେ କେଁ? ହଲାବୁ ନାଇଁ ପୁତା। ହଁ। ପିଲା ଲୋକ୍ କିନି ଗୋ ମା, କେତେବେଲେ ହଏ, ହଏ। ମାନଧାତା ବୁଲଛେ। ଯେ ମାମୁଁ ଗୋ। ଯେ ଇ ତୋର ଚେହେରାରେ ଦାଧୁ ହେଇଛେ। ଦାଧୁ ନାଇଁ ଗୋ ମାମୁଁ। ଦାଧୁ ବଏଲାକେ ମୁଇଁ ଡରିକିରି ପଲେଇଥିନି ନା। ମା, ଯାଦୁ ବୋଇଲେ ମନ୍ତ୍ର ଅଛେ, ମୋହନୀ ମନ୍ତ୍ର ଗୋ ପିଲା। ମୋଟା ଘା ମାର ତ ମନ୍ତ୍ର ଘା। ସତେ କେଁ? ଯେ ମାମୁଁ ଗୋ, ଏ ମୋର ଚେହେରା ନେ ଅଛେ ଗୋ ଯାଦୁ। ଆରେ ତୋରେ ଦେଖି ଦେଲେ ମତେ ମା ଭୁଲି ନାଇଁ ପାରୁ। ଏ ମୋର୍ ବାହୁରା ଦଉଛେ ଇଶାରା, ଆରେ ଝୁରି ମରୁଥିବୁ ଦେଖି ଇ ମୋର୍ ଚେହେରା। ଏ ତୋର ଦିଲ ଭିତରେ ରହୁଥିମି ଜାନୁଥିବୁ। ଓହୋ! ଚେହେରା ନେ ଅଛେ ଗୋ ଯାଦୁ। ଆରେ ତୋରେ ଦେଖି ଦେଲେ ମତେ ମା ଭୁଲି ନାଇଁ ପାରୁ। ଏ ମୋର ଚେହେରା ନେ ଅଛେ ଗୋ ଯାଦୁ। ତୋରେ ଦେଖି ଦେଲେ ମତେ ମା ଭୁଲି ନାଇଁ ପାରୁ। ମାମୁଁ ଗୋ, ତାହେଲେ ଯିମା ଗୋ ପିଲା। ଏ ମୋର ଚେହେରା ନେ ଅଛେ ଗୋ ଯାଦୁ। ଏ ମୋର ଚେହେରା ନେ ଅଛେ ଗୋ ଯାଦୁ। ତୋରେ ଦେଖି ଦେଲେ ମତେ ମା ଭୁଲି ନାଇଁ ପାରୁ। ତୋରେ ଦେଖି ଦେଲେ ମତେ ମା ଭୁଲି ନାଇଁ ପାରୁ। ଏ ମୋର୍ ବାଉରା ଦଉଛେଁ ଇଶାରା, ଏ ମୋର୍ ବାଉରା ଦଉଛେଁ ଇଶାରା। ଝୁରି ମରୁଥିବୁ ଦେଖି ଏ ମୋର୍ ଚେହେରା, ଝୁରି ମରୁଥିବୁ ଦେଖି ଏ ମୋର୍ ଚେହେରା। ତୋର ଦିଲ ଭିତରେ ଜାନୁଥିବୁ। ମାମୁଁ ଗୋ, ଏ ମୋର୍ ଚେହେରା ନେ ଅଛେ ଗୋ ଯାଦୁ। ତୋରେ ଦେଖି ଦେଲେ ମତେ ମା ଭୁଲି ନାଇଁ ପାରୁ। ଏ ମୋର୍ ଚେହେରା ନେ ଅଛେ ଗୋ ଯାଦୁ। ତୋରେ ଦେଖି ଦେଲେ ମତେ ମା ଭୁଲି ନାଇଁ ପାରୁ। ହେଇଛେ ଜାନଛୁ ଗୋ ପିଲା? କାଣା ହେଇଛେ ଗୋ ଗେହ୍ଲେଇ? ମନେ ମନେ ଭଲ ପାଉଛେ ଗୋ ଧନ, କହି ନାଇଁ ପାରୁଛେ ତୋତେ। ଓ, ତୋଠାନୁ ଦୁରିଆ ରହି ରେ ଧନ, ରହି ନାଇଁ ପାରୁଛେ ତୋତେ। ମନେ ମନେ ଭଲ ପାଉଛେ ଗୋ ଧନ, କହି ନାଇଁ ପାରୁଛେ ତୋତେ। ତୋଠାନୁ ଦୁରିଆ ରହି ରେ ଧନ, ରହି ନାଇଁ ପାରୁଛେ ତୋତେ। ଏ ମୋର୍ ବାଉରା, ଦଉଛେ ଇସାରା, ଥରେ ମୋର୍ ଅତିକୁ ଦେଖି ଏ ମୋର୍ ଚେହେରା। ଏ ମୋର୍ ବାଉରା, ଦଉଛେ ଇସାରା, ଥରେ ମୋର୍ ଅତିକୁ ଦେଖି ଏ ମୋର୍ ଚେହେରା। ତୋର୍ ଦିଲ୍ ଭିତରେ ରହୁଥିମି ଜାନୁଥିବୁ। ମାମୁଁ ଗୋ, ଏ ମୋର୍ ଚେହେରା ନେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ମତେ ମା ଭୁଲି ନାଇଁ ପାରୋ। ଏ ମୋର୍ ଚେହେରା ନେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ମତେ ମା ଭୁଲି ନାଇଁ ପାରୋ।